ཇུ་ལེ་ཚང་མ་ལ། ཏེ་ནེ་དེ་རིང་ང་དང་ཁེ་ཏེ་ན་9th class སི chapter number 3, Atoms and Molecules པོ་ཁེ་ཏེ་ང་དང་སི་ཊཱར་ཅོ་ཨིན་སོང་ས་ལེ། ཏེ་ནེ་འི་བོ་ཁེ་ཏེ་ང་དང་ཕརསྚ་བི་ཌིའོ་ནོག་ལེ། ཏེ་ནེ་འི་Atoms and Molecules ཏེ་ནེ་ང་དང་ཕརསྚ་སི་ཊཱར་ཊིང་པོ་ཁེ་ཏེ་ང་དང་ཧིས་ཊོ་རི་ཞིག་ན་ཉམ་པོ་ཅོ་ཨིན་སོང་ས་ལེ། ཀ་ན་ང་དང་ལྟོས་ཟེར་ཏོ་ཀྱག་གི་ཨེ་ཊམས་པོ་ཁེ་ཏེ་ན་ཀ་ཟུག་ཤ་ཡོངས་ཀྱག། ཨེ་ཊམས་སི་མིང་པོ་སུའི་བཏང་ཀྱག། ཀ་ཟུག་ཤ་ད་ཁོ་ན་བསམ་པ་ཡོངས་ཀྱག་གི་ཨེ་ཊམས་ཅི་ཟེར་ར་ནོག་ཟེར་ཁན་པོ་སོང་ས་ལེ། ཏེ་ནེ་ང་དང་འི་བོ་ཁེ་ཏེ་ན་ཨ་རའུནཌ་500 BC ཞིག་གི་ཊའིམ་མི་ཀ་སོང་ས་ལེ། 500 BC ཞིག་གི་ཊའིམ་མི་ཀ་ཁེ་ཏེ་ན་ང་དང་ཕི་ལོ་སོ་ཕར་གཉིས་ཡོང་དུག་ག་ལ་ལེ། ཇ་ག་གཉིས་ནེ་ཀ་ང་དང་ཨིན་ཌི་ཡན་ཕི་ལོ་སོ་ཕར་ཅིག་དུག་ལེ། ཡང་ཅིག་ང་དང་གྲིག་གི་ཕི་ལོ་སོ་ཕར་ཞིག་དུག་ག་ལ་ལེ། ཏེ་ནེ་ང་དང་ཕརསྚ་ང་དང་ཨིན་ཌི་ཡན་ཕི་ལོ་སོ་ཕར་སྐོར་ལ་སིལ་ལེ། ཨིན་ཌི་ཡན་ཕི་ལོ་སོ་ཕར་རི་ནང་ཀོ་ང་དང་དུག་ལེ་མ་ཧ་རི་ཤི་ཀ་ནཱད་ཟེར་ཏེ་ལ་ལེ། མ་ཧ་རི་ཤི་ཀ་ནཱད་དུག་ལེ། ད་མ་ཧ་རི་ཤི་ཀ་ནཱད་རི་ཏེ་ཊའིམ་མི་ཀ་ཁེ་ཏེ་ན་ཁོ་པོས་ཅུ་ལེཊ་ཅིག་བཏང་སོང་ག་ལ་ལེ་གི་ཨེ་ཊམས་ཅི་ཟེར་ནོག་ཟེར་ཁན་པོ། ཏེ་ནེ་ཏེ་ཊའིམ་མི་ཀ་ཁོ་ནི་ཁེ་ཏེ་ན་མེ་ཊར་ཧ་ལ་ལེ། ད་མེ་ཊར་ཅི་ནོག་ཟེར་ན་མེ་ཊར་འི་ཟུག་ང་དང་ཨོབ་ཇེཀྚ་ཅིག་ཨིན་ནོག་ཧ་ལ་ལེ། ཀ་བོ་ཁེ་ཏེ་ན་ང་དང་ཊཆ་ཅོ་ཉན་ནད། ཀ་བོ་ང་དང་ཕིལ་ཅོ་ཉན་ནད། ཀ་བོ་ང་དང་མིག་ནེ་མཐོང་ངད། ཡང་ཀ་བོ་ཁེ་ཏེ་ན་མཱས་ཤིག་ཡོད་ཧ་ལ་ལེ། ཏོ་ཁེ་ཏེ་ན་ང་དང་མེ་ཊར་ཟེར་ནོག་ཧ་ལ་ལེ། ཏེ་མེ་ཊར་བོ་ཁེ་ཏེ་ན་ཁོ་ནི་ཝརཌ་སི་ནང་ཀོ་པ་དཱརྠ་ཟེར་ཀྱག། ཁོ་ནི་ལེང་གུ་ཨེཇ་སི་ནང་ཀོ་སོང་ས་ལེ། ཏེ་ནེ་མ་ཧ་རི་ཤི་ཀ་ནཱད་རི་ལྟོས་ཟེར་ཀྱག་གི་གལ་ཏེ་མེ་ཊར་བོ་ཁེ་ཏེ་ན་ང་དང་ཌི་ཝའིཌ་ཅོ་ཨིན་ཆ་ན། མེ་ཊར་བོ་ཁེ་ཏེ་ན་ང་དང་ཌི་ཝའིཌ་ཅོ་ཨིན་ཆ་ན་ང་དང་ཁེ་ཏེ་ན་smaller to smaller particles ཞིག་ང་དང་ཐོབ་ཨིན་ཆ་ནོག་ཟེར་ཀྱག་ལེ། ཇེ་སེ་ཀི་མན་ལོ་ང་དང་ང་ལ་ཁེ་ཏེ་ན་ང་དང་འི་ཟུག་ཞིག་ཡོད་ཀྱག་མེ་ཊར་ཞིག། ཡོ་ང་དང་ཌི་ཝའིཌ་ཅོས་ཀྱག། ཌི་ཝའིཌ་ཅོས་ཀྱག་ང་དང་འི་ཟུག་ཞིག་ཐོབ་ཀྱག་ལེ། ཡོ་ཡང་ཌི་ཝའིཌ་ཅོས་པ་ཡང་ཆུན་ཐོབ་ཀྱག། ད་འི་ཟུག་ཌི་ཝའིཌ་ཅོ་ཨིན་ཅོ་ཨིན་ཅོ་ཨིན་ཆ་ན་ང་དང་smaller to smaller particle ཆུན་ཆུན་ཆུན་ཐོབ་ཨིན་ཆ་ཀྱག་ལེ། ཏེ་ནེ་འི་ཟུག་སི་ཊེཇ་ཞིག་ག་ལ་ཀྱག་ཀ་ཁེ་ཏེ་ན་ང་དང་སི་མོ་ལེསྚ་པར་ཊི་ཀལ་བོ་ཐོབ་ཀྱག་སོང་ས་ལེ། ཀ་ཀ་ནེ་ཀ་སྟིང་མ་ནེ་ཁེ་ཏེ་ན་ཕར་དར་ཌི་ཝའིཌ་ཅོ་ཉན་ན་མ་ནོག་ཟེར་ཀྱག་སོང་ས་ལེ། ཏེ་ནེ་འོ་ཏེ་པར་ཊི་ཀལ་བོ་ཁེ་ཏེ་ན་ཁོ་ནི་མ་ཧ་རི་ཤི་ཀ་ནཱད་རི་མིང་ཞིག་བཏང་ཀྱག། ཀ་བོ་ཁེ་ཏེ་ན་པར་མ་ནུ་ཟེར་ཀྱག་སོང་ས་ལེ། ཏེ་བོ་ཁེ་ཏེ་ན་པར་མ་ནུ་ཟེར་ཏེ་ན་མིང་ཞིག་བཏང་ཀྱག། ཀ་བོ་ཁེ་ཏེ་ན་སི་མོ་ལེསྚ་པར་ཊི་ཀལ་བོ་ཨིན་ཀྱག་སོང་ས་ལེ། ཏེ་སྟིང་ནེ་ཡང་ང་དང་ཕི་ལོ་སོ་ཕར་ཞིག་ཡོད་ཀྱག། ཀ་བོ་པ་ཀུ་ཌ་ཀ་ཊ་ཡ་ཡ་མ་ཟེར་ཏེ་ཧ་ལ་ལེ། ཏེ་ནེ་ཁོ་ནི་ཅི་ཟེར་ཀྱག་ཟེར་ན་ཁོའི་ཁེ་ཏེ་ན་ཨིན་ན་མ་ཧ་རི་ཤི་ཀ་ནཱད་རི་བཏང་སྟེ་ཡོད་ཁན་ནི་པོས་ཅུ་ལེཊ་པོ་ཙ་པིག་ཁོའི་ཡང་ཅེནཇ་ཅོས་ཀྱག་ཧ་ལ་ལེ། ཁོའི་ལྟོས་ཟེར་ཀྱག་གི་འི་པར་ཊི་ཀལས་གུན་ཧ་ལ་ལེ། འི་པར་ཊི་ཀལས་གུན་ནོར་མ་ལི་ང་དང་ཁེ་ཏེ་ན་ང་དང་ཨར་ཐི་ཀ་སྟ་ན་ང་དང་འི་འཇིག་རྟེན་ནི་ཀ་ང་དང་སྟ་ཅིག་ན་ཨིན་ན་སི་མོ་ལེསྚ་པར་ཊི་ཀལས་གུན་ཁེ་ཏེ་ན་ཀམ་བའིན་སོང་སྟེ་དུག་ཟེར་ཀྱག་ཧ་ལ་ལེ། ཀམ་བའིན་ཆ་ཀྱག་ཝེ་རི་ཡས་ཕོརམ་མི་ནང་ཀོ། ཝེ་རི་ཡས་ཕོརམ་མི་ནང་ཀོ་ཀམ་བའིན་སོང་སྟེ་ན་ང་དང་different types of ང་དང་མེ་ཊརས་གུན་ཁེ་ཏེ་ན་ང་དང་ཐོབ་སྟེ་ནོག་ཟེར་ལེ་ཀྱག་སོང་ས་ལེ། པ་ཀུ་ཌ་ཀ་ཊ་ཡ་ཡ་མ་ཟེར། ཏེ་ནེ་ཡོ་ཁེ་ཏེ་ན་ང་དང་ནོ་ཨིན་ཌི་ཡན་ཕི་ལོ་སོ་ཕར་རི་ཐིའོ་རི་དང་ཀྱག་ཀ་ནང་ཀོ་ཁོ་ནི་ཁེ་ཏེ་ན་ཨེ་ཊམས་པོ་ཁེ་ཏེ་ན་ཌི་ཕའིན་ཅོས་ཏེ་ཀྱག། ཨེ་ཊམས་པོ་ཁེ་ཏེ་ན་ཨོ་རི་ཇིན་སོང་སྟེ་ཀྱག་སོང་ས་ལེ། ད་གྲིག་ཕི་ལོ་སོ་ཕར་ཧ་ལ་ལེ། གྲིག་ཕི་ལོ་སོ་ཕར་རི་ནང་ཀོ་ཁེ་ཏེ་ན་ཕི་ལོ་སོ་ཕར་གཉིས་ཡོད་ཀྱག་ཧ་ལ་ལེ། ང་དང་ཌེ་མོ་ཀྲི་ཊས་ནང་ལིའུ་ཀི་པས་ཟེར་ཏེ་ན་གཉིས་ཡོད་ཀྱག་ལེ། ཏེ་ནེ་ཁོང་གཉིས་ཀའི་ལྟོས་ས་ཇེས་ཞུས་ཀྱག་གི་ཁོང་གཉིས་ཀའི་ཌེ་ཕི་ནེ་ཤན་བོ་ཁེ་ཏེ་ན་ཙ་པིག་ཙོགས་ཡོད་ཀྱག་ཧ་ལ་ལེ། ཙོགས་ཡོད་ཀྱག། ང་དང་ཀ་ཟུག་ཞིག་ང་དང་ཨིན་ཌི་ཡན་ཕི་ལོ་སོ་ཕར་གུན་ནི་བཏང་སྟེ་ཡོད་སོང་ས་ལེ། འི་གུན་ཁེ་ཏེ་ན་སེམ་ཨེ་ར་ཞིག་ནང་སོང་ཀྱག། ཨ་རའུནཌ་500 BC ནང་ཀོ་ཁེ་ཏེ་ན་ཕི་ལོ་སོ་ཕར་གཉིས་ཀའི་ཨིན་ན་ཨའི་ཌི་ཡ་ཡོད་ཀྱག་སོང་ས་ལེ། ད་ཁོ་ནང་ཏེ་ན་ཟེར་ཀྱག་གི་གལ་ཏེ་མེ་ཊར་གུན་ཁེ་ཏེ་ན་ང་དང་ཌི་ཝའིཌ་ཅོ་ཨིན་ཆ་ན་ཏེ་ཟུག་སི་ཊེཇ་ཞིག་ག་ལེབ་ཀྱག། ཀ་ཀ་ཁེ་ཏེ་ན་ང་དང་སི་མོ་ལེསྚ་པར་ཊི་ཀལ་བོ་ཐོབ་པ་ཀྱག་ཟེར་ཀྱག་སོང་ས་ལེ། ཏེ་ནེ་གལ་ཏེ་འི་སི་མོ་ལེསྚ་པར་ཊི་ཀལ་བོ་ཐོབ་པ་ཅིག་ན་འི་སྟིང་མོ་ན་ང་དང་ཕར་དར་ཌི་ཝའིཌ་ཅོ་ཨིན་ཟེར་ན་ཏོ་ང་དང་ཅོ་ཉན་ན་མ་ནོག། ཅོ་ཉན་ན་མི་ཀྱག་ཟེར་ཀྱག་སོང་ས་ལེ། ཏེ་ནེ་ཁོ་ནི་འི་སི་མོ་ལེསྚ་པར་ཊི་ཀལ་བོ་ཁོ་ནི་མིང་བཏང་ཀྱག་ཨེ་ཊམ་ཟེར་ཏེ་སོང་ས་ལེ། ཀ་བོ་ཨིན་ཌི་ཡན་ཕི་ལོ་སོ་ཕར་གུན་ནི་པར་མ་ནུ་ཟེར་ཏེ་མིང་བཏང་ས་ལ་ལེ། ཁོ་ནི་འི་བོ་ཨེ་ཊམ་ཟེར་ཀྱག། ཏེ་ནེ་ཨེ་ཊམ་མི་མི་ནིང་བོ་ཁེ་ཏེ་ན་གྲིག་གི་ནང་ཀོ་ཁེ་ཏེ་ན་ཨེ་ཊམ་མི་མི་ནིང་བོ་ཨིན་ཌི་བི་ཟི་བལ་ཟེར་ཀྱག། ཏེ་ཕི་ཡ་ཁོ་ནི་ཁེ་ཏེ་ན་ཨེ་ཊམ་ཟེར་ཀྱག་སོང་ས་ལེ། ཏེ་ནེ་ད་ཁོ་ནི་འི་དག་ས་ང་དང་འི་ཁོ་ནི་ཁེ་ཏེ་ན་ང་དང་པོས་ཅུ་ལེཊ་རིགས་བཏང་སོང་ཀྱག། ས་ཇེ་ཤན་རིགས་བཏང་སོང་ཀྱག། དོན་ཅི་ཨིན་ཀྱག་ཟེར་ན་ཁོ་ནི་ཁེ་ཏེ་ན་ཕི་ལོ་སོ་ཕི་ཀལ་ཀོན་སི་ཌ་རེ་ཤན་རིགས་ཨིན་ཀྱག་ལ་ལེ། ཀ་ན་ཁེ་ཏེ་ན་ཁོ་ནི་ཨེགས་པེ་རི་མེན་ཊལ་ཝོག་མ་ཅོས་ཀྱག་གི་ཡོག་ཤིག་ཨིན་འགྲོ་ཟེར་ཁན་ཅིག་སོང་ས་ལེ། ཁོ་ནི་ཁེ་ཏེ་ན་སིརཕ་ལྟ་ཀྱག་མེ་ཊར་ཞིག་ག་ཡོག་ཤིག་ཨིན་ཏེ་དུག། ཡོག་ཅོ་ཨིན་ཆ་ན་ང་དང་སི་མོ་ལེསྚ་པར་ཊི་ཀལ་ཅིག་ཐོབ་སྟེ་ཐོབ་ཅེས་དུག། ཏོ་འི་ཟུག་ཤིག་ཨིན་ནོག་ཟེར་ཁན་ཅིག། ཇེ་སེ་ཀི་ང་དང་རི་ཞིག་ཡོད་ན་རི་ཞིག་ག་ལྟས་ཏེ་ང་དང་ཟེར་ནོག། ཨ་ཀ་པུ་ར་རྡོ་ཡོད་དེ་དུག་ཧ་ལ་ཅི་ཟེར་ན་མ་ལ་ཟ་རོག་ཊའིཔ་ཐོང་དུག་ཟེར་ཀྱག་ཧ་ལ། ད་པུ་ར་པེ་མ་ཡོད་དེ་དུག། པུ་ར་པླེན་ཊའིཔ་ཐོང་དུག་ཟེར། ང་དང་འི་ཀ་དུག་སེ་ལྟས་ཏེ་ཟེར་ཏེ་ནོག་ལེ། ད་ང་དང་ཨ་ཀ་སོང་སྟེ་གལ་ཏེ་ང་དང་ཕའིན་ཨའུཊ་ཅོ་ན་མ་ལ་ཨ་ཀ་མིགས་ཡོད་དུག། ཅིག་ཨེགས་པེ་རི་མེནཊ་ཨ་ཀ་སོང་སྟེ་མ་ནེ་པ་ཏ་ཆ་ཅེས་མ་ནོག་ལེ། ཏོ་ཁེ་ཏང་ཁོ་ནི་ཁེ་ཏང་སིརཕ་ཨིན་ན་ཀ་དུག་སྟེ་ན་ཨ་ཀ་ང་ཏེ་ཨུག་ཞིག་དུག་ཨུག་ཞིག་དུག་ཟེར་ཁན་ཊའིཔ་ཅིག་ཁོ་ནི་ཏང་སྐྱག་སོང་ས་ལེ། ཏོ་ཁེ་ཏང་ཨིན་ན་ཕི་ལོ་སོ་ཕི་གུན་ཁེ་ཏང་ང་ཏང་18th་སེན་ཅུ་རི་ཞིག་ཚུགས་པ་ལུས་སྐྱག། ཀ་ཚུགས་པ་ཅང་ཨེགས་པེ་རི་མེནཊ་མ་ཡོང་སྐྱག་སོང་ས་ལེ། ཏེ་སི་ནི་ཨེནཌ་ཨོཕ་18th་སེན་ཅུ་རི་ཞིག་ན་ཅི་སོང་སྐྱག་ཟེར་ན་ཁོ་ན་ཁེ་ཏང་ཨེ་ལི་མེནཊས་སང་ཀམ་པའུནཌ་སྐྱག་སོང་ས་ལེ། ཏོ་གུན་ཁེ་ཏེ་ནང་ཀམ་བའིན་ཆ་རུག་ཟེར་ཏེ་ནང་ཁོ་ན་པ་ཏ་སོང་སྐྱག། ང་ཏང་ཝ་ཊར་ཨིན་ན་H2O་ནོག། H2O་ང་ཏང་ཀམ་པའུནཌ་ནོག་ཟེར་སྐྱག་ལེ། ཏོ་ཟེར་ཅིག་ནང་ད་ཨི་གུན་ཀམ་བའིན་ཀ་ཟུག་ཆད་པིན་ནི་ཅི་ཆད་པིན་ནི་ཟེར་ཁན་བོ་ཏེ་ནེ་འོ་ཏེ་ཊའིམ་མི་ཀ་ཏེ་ནེ་སའིན་ཊིསཊ་གུན་ན་མང་ང་ཨིན་ཊེ་རེསཊ་བྱུང་ཀྱག་ཀི་ཨི་སྐོར་ལ་ཁེ་ཏང་མང་ང་པ་ཏ་ཅོ་ཨིན་ཟེར་ཁན་བོ། ཏེ་ནེ་ཏེ་ན་སྟིང་མོ་ནེ་ཁེ་ཏེ་ན་ཨེགས་པེ་རི་མེནཊ་གུན་ཁེ་ཏེ་ན་ཅོ་ཅེས་སི་ཊཱཊ་སོང་སྐྱག་སོང་ས་ལེ། ཏེ་ནེ་ཨིན་ན་སྟིང་མོ་ནེ་ཁེ་ཏེ་ན་ང་ཏང་ཨན་ཊོ་ནི་ཨེལ་ལ་ཝོ་ཟེ་རི་ཁེ་ཏེ་ན་ཁོ་ན་ཇོ་སེཕ་པྲོ་སི་ཀིན་སི་ཁེ་ཏེ་ན་ལོས་ཨོཕ་ཀེ་མི་ཀལ་ཀོམ་བི་ནེ་ཤན་གི་ཨི་ཨེ་ལི་མེནཊས་སང་ཀམ་པའུནཌས་གུན་ཀ་ཟུག་རེ་ཀམ་བའིན་ཆ་རུག་ཟེར་ཏེ་ན་ཁོ་ན་ལོས་རིག་ཏང་སོང་སྐྱག་སོང་ས་ལེ། ཏེ་ནེ་ནེགསཊ་བི་ཌིའོ་ནང་ནང་ཀོ་ཁེ་ཏེ་ན་ང་ཏང་འོ་ཏེ་ལོས་གུན་སི་ལིན་ཁྲིག་ར་ལེ།